ତୁରେକେଲା, ଆର୍ ଜିଲ୍ଲା ହେଲା ବଲାଙ୍ଗୀର। ବଲାଙ୍ଗୀର। ହଁ, ହଁ। ବୋଇଲେ ଇଟା ହେଲା ତମରଟା। ଗୁରୁ ପରିଚୟ ଗଲା ଗୋ ପିଲା। ଗୁରୁଟା ଗଲା। ହଁ। ଗୁରୁଟା ଗଲା ବୋଇଲେ ଇହାଦେ ତମର ନିଜରଟା କହ। ମୋରଟାକେ କହେବାକେ ପଡବା। ନିଜରଟା ଫେର କହେବାର ପଡସି। ହେନ୍ତା ଏ। ମାମୁଁ ଗୋ, ଇ ମୋର୍ ଭରା ଯବାନୀ, ଏ ମାମୁଁ ଦିଶୁଛେ କେଡ଼େ ସୁନ୍ଦର। ଇ ଧୀରେ ଧୀରେ କହୁଛେଁ ଗୋ ମାମୁଁ, ଇ ଶୁନୁଥା ନାଁଟା ମୋର। ଇ ମୋର୍ ଭରା ଯବାନୀ, ଏ ମାମୁଁ ଦିଶୁଛେ କେଡ଼େ ସୁନ୍ଦର। ଇ ମୋର୍ ଭରା ଯବାନୀ, ଏ ପିଲା ଦିଶୁଛେ କେଡ଼େ ସୁନ୍ଦର। ଇ ଧୀରେ ଧୀରେ କହୁଛେଁ ଗୋ ମାମୁଁ, ଶୁନୁଥା ନାଁଟା ମୋର। ଇ କଲେ କଲେ କହୁଛେଁ ଗୋ ପିଲା, ଶୁନୁଥା ନାଁଟା ମୋର। ଗୁଡ୍ଡୁ ବୋଲି ନାମ ମୋର, ଗଡ଼ିଆ ଜୁରେ ମୋର ଘର। ଗୁଡ୍ଡୁ ବୋଲି ନାମ ମୋର, ଗଡ଼ିଆ ଜୁରେ ମୋର ଘର। ଇ ପୋଷ୍ଟ ମହଖଣ୍ଡ ଅଟେ ମୋର ଜିଲ୍ଲା ବଲାଙ୍ଗୀର। ଏ ଧୀରେ ଧୀରେ କହୁଛେଁ ଗୋ ମାମୁଁ, ଶୁନୁଥା ନାଁଟା ମୋର। ଭାଇ କଲି ଯା, ଭାଇ କଲି। ଏ, ଖାଇ ଗୁଣି ଯା, ଖାଇ ଗୁଣି ପକେଇ ଦେନି କାହାକ। ହଏ। ଏ, ଗୋପପୁରର କଥା ଲାଗି ଦୁତି ବୁଢ଼ୀକେ ଡାକ। ଡାକ। ଏ, ଦୁତି ବୁଢ଼ୀ ବଲୁ ଅଛେ କେ ଯୁଗ ବୁଢ଼ା ହେଲା। ହେଲା। ଏ, ମା'କେ ଗଲା ରେଲ ଗାଡ଼ି ପଛେ ବାବୁ ହେଲା। ତୋର ମସିଆ କେ ଲାତ ଝାଡ଼ମି ଯେ ସୁର୍ ନାଇଁ ପାଇବାର୍ ରେ। ଲାତ ଝାଡ଼ବୁ? ହଏ। ଆରେ, ଇ ଛୁଆ ପିଲା ଲାଗି ଲୋକ୍ ହଜାର ହଜାର ଟଙ୍କା ଖର୍ଚ୍ଚା କରୁଛନ୍। କରୁଛନ୍। ଶହ ଶହ ଟଙ୍କା ସରି ଯାଉଛେ। ଭଗବାନର ମନ୍ଦିର ଯାଇତେ ତ ପେଟ୍ କାନ୍ ଶୁଖି ଗଲାନ, ତ ବି ପିଲା ଛୁଆ ନାଇଁ ହେବାର୍। ନାଇଁ ହେବାର୍। ଆର୍ କେନ୍ ନ ତତେ ଇ ରେଲଗାଡ଼ି ଚାଲଲା କେ ପିଲା ଛୁଆ ହଉଛି? ତୋକେ ଇଟା ଏଭର କଥା କହୁଛେ। ଇଟା ହଉଛେ ମୋର୍ ବାପ୍ ଦାଦି ଦିନର୍ କଥା। ଇ ତୋର୍ ବାପ୍ ଦାଦି ଦିନେ ରେଲଗାଡ଼ି ଚାଲଲେ ଛୁଆ ପିଲା ହଉଥିଲା? ହଉଥିଲା କେ ରେ ବେଡ଼ି। ଆଗ ଇ ଲୁହା ରେଲ ଟିକଟ ଦେଖିଥିଲୁ? ଆଗେ ଲୁହାର ଟିକଟ ଥିଲା। ଆଗେ ଲୁହାର ରେଲ ଟିକଟ ଥିଲା। ଆଚ୍ଛା, ଆଚ୍ଛା। ତେନକେ ପୋଠା ବାଲା ଆଏଲା। ହଁ, ହଁ। ଏବେ ସିନା କାଗଜକେ ଟିଣିକ ଟାଣା କରିଦଉଛନ୍। ବଜେଇ ଦଉଛନ୍। ଆଗେ ପୂର୍ବେ କେହେନୁ, ଇଟା ବି ମୁଇଁ ଦୁଇ ନୟନେ ନେଇ ଦେଖି। ନେଇ ଦେଖି, ନେଇ ଦେଖି। ଲୋକର କୁହା କଥା ବୁହା। ଆଚ୍ଛା, ଆଚ୍ଛା। ଆଗେ ପୂର୍ବେ କେହେନୁ, ହଁ, ହଁ। ଯାହାକେ ଯଦି ଛୁଆ ପୁତା ନେଇ ହେଇ ପାରୁଛେ ବେଲେ ପୁତା, ହଁ। ଯା ରେ ଗୋହଟିଆ ମକରଧମ ଘରକେ ରେଲ ଟିକଟ ଟିକେ ମାହି ଆନବ ବୋଲୁଥିଲେ। ଆଚ୍ଛା। ଗରିବ ଦୁଖୀ ଲୋକ ତ ନେଇ ଯାଉଥି। ଆମର ସେ ଭୋଜନ ସର୍ଦାର ଆଜ୍ଞା, ଭୁଜାମୁଢ଼ା ଆଜ୍ଞା, କଳାର ସମ୍ମାନ ରଖି କେତେ ଟଙ୍କା ଦେଇଛନ୍। ମା କାଳୀ ସୁକନ୍ୟା ରଖିଥାଉ ବୋଲୁନ୍ ଦେଖବାର। ହରି ବୋଲ। ଯେ ଯାହାକେ ଛୁଆ ପୁତା ନେଇ ହେଇ ପାରୁଛେ ବେଲେ, ନେଇ ହେଇ ପାରୁଛେ ବୋଇଲେ, ଯା ରେ ଗୋହଟିଆ ମକରଧମ ଘରକେ ରେଲ ଟିକଟ ଟିକେ ମାହି ଆନବ। ଗରିବ ଦୁଖୀ କେନ୍ ଯାଇ ପାରବୁ ରେ ବୁଆ? ଆଗେ ପଇସା ନାଇଁ ପତର, ଆର୍ ଗଲେ ଆସବାରଟା ନାଇଁ ସେନା। କାଁ କଲ କଲେ? ଏ ମା, ଏ ରେଲ ଟିକଟ କେନ୍ତା କୋଡ଼ କୋଡ଼ି କରନ୍ତି ସୁନେ ଦଉଥିଲେ କେ? ହଁ, ହେନ୍ତା ଏ। ମାମୁଁ ଗୋ, ଇ କଲେ କଲେ କହୁଛେଁ ଗୋ ମାମୁଁ, ଶୁନୁଥା ନାଁଟା ମୋର। ହେ କଲେ କଲେ କହୁଛେଁ ରେ ପିଲା, ଶୁନୁଥା ନାଁଟା ମୋର। ନାଁ ଗାଁ ପରିଚୟ ପତ୍ର ତ ଶୁନଲୁ। ହଏ। ମନକେ ନାଇଁ। ବୋଇଲେ ଇହାଦେ ତମର ଏଲା ଗଲା କଥା, ତମର ଚାଲି ଚଲନ। ଚାଲି ଚଲନ ଯିବା। ହଁ, ଆସଲା ଗଲା କଥା ବି ଶୁନବୁ। ହଏ। ଗୁଟେ ଗୁଟେ କରି କହେମି ଇଆଡ଼ା। ମାମୁଁ ଗୋ, ଇ ଦୁତିଆ ତଇ କେଡ଼େ ରଙ୍ଗରେ ମୋର ମଲି। ହଏ। ମାଲତୀ ଝରେ ମୋର୍ ମଲି, ମାଲତୀ ଝରେ। ଦୁତିଆ ଚଇ କେଡ଼େ ରଙ୍ଗରେ, ଦୁତିଆ ଚଇ କେଡ଼େ ରଙ୍ଗରେ ମୋର୍ ମଲି। ମାଲତୀ ଝରେ ମୋର୍ ମଲି ଗୋ, ମାଲତୀ ଝରେ। ଦୁତିର୍ ପାତ୍ ପଡ଼େ କେଡ଼େ ସୋରେ, ଦୁତିର୍ ପାତ୍ ପଡ଼େ କେଡ଼େ ସୋରେ ମୋର୍ ମଲି। ମାଲତୀ ଝରେ ମୋର୍ ମଲି, ମାଲତୀ ଝରେ। ଏ ଅର୍ସଟାକେ ପର୍ସଟା। ଏ ଅର୍ସଟାକେ ପର୍ସଟା। ଆଚ୍ଛା। ଏ ତଇ ପଶିଗଲା ଲମ୍ଠାଟା। ଲମ୍ଠାଟା। ଏ ତୋକେ ହେଲା ମୋକେ ନି। ହଏ, ହଏ। ଏ ମୁଇଁ ପିଲାର ଗୋଟେ ତୁଇ। ଏ ମା। ଏ ତଲ୍ ତଲି ତଲେ ଉପର ତଲି। ଉପର ତଲି। ଏ ମାର ଦୁଇ ହାତେ ଧରି ପେଲା ପୁଲି। ତାକ ପରାମର୍ଶ ଏଇ କଥାବାର୍ତ୍ତା କହେବୁ। ଆରେ ଏଇଟା କାଣାକେ ବୁଝାଲୁ? ଏଇଟା ହଉଛେ ତମର ଟୁକିଲ ଲୋକର କଥା। ଏ ଖବରଦାର ଥିବା, ତୁଇ ଟୁକିଲ ଲୋକର ନାଁ ନାଇଁ ଧରବୁ। ତୁଇ ମହିଳା ମା ମାନେ ବଲବୁ। ମତେ ହେନ୍ତା ବଲବୁ, ମହିଳା ମା ବଲବୁ। ମହିଳା ମା ବଲବୁ? ମହିଳା ମା ବଲବୁ। ବେଡ଼ା ନାଇଁ। ମା ଗୋ, ହେଉଛେ ଦଣ୍ଡ। ଦଣ୍ଡ। ଦଣ୍ଡକେ ବୁଝିଲେ ପେସ ଥଣ୍ଡ, ନେଲେ ଲଣ୍ଡ ଭଣ୍ଡ ବଏଲା। ଯେନ୍ଟା କହେବୁ ପୁରାଣ ଶାସ୍ତ୍ରର କଥା କହେବୁ। କଥା କହେବୁ। ଯେନ୍ଟା କହେବୁ ଶରୀର ଜ୍ଞାନର କଥା। ଜ୍ଞାନର କଥା କହେବୁ। ଯେନ୍ଟା କଥା କହେବୁ ଯେ ପାଞ୍ଚ ଲୋକ ହଁ ବୋଲୁଥିବା। କରୁଥିବାର କଥା। ଅଯଥା କଥା ପଦେ ହେବୁ ଆର୍ ବଦନାମୀ ହେବୁ। କାଏଁ ଯେ ହେବୁ? ଅର୍ସଟାକେ ପର୍ସଟା ଆର୍ ତହିଁ ପଶିଗଲା ଲମ୍ଠେଟା, ତୋକେ ହେଲା ମୋକେ ନି, ମୁଇଁ ପିଲାର ଗୋଟେ ଟୁଇଁ, ତଲ୍ ତଲି ତଲି ଉପର ତଲି, ଦୁଇ ହାତେ ଧରି ପେଲା ପୁଲି। ନାଇଁ, ନାଇଁ, ଇଟା କାଣା? ଇଟା ତମର ଟୁକି ଲୋକରଟା। ଆର୍ ସେ ଟୁକି ଲୋକର ନାଁ ଧରଲା। ବୋଇଲେ ଏବେ ସିନା ମସିନ ଫସିନ ଯୁଗ ହେଇଗଲା। ହଁ, ଇଛେନ୍ ମସିନ ଯୁଗରେ ବୁଆ। ଆଗେ ପୂର୍ବେ ଇ କାମ ନାଇଁ କରୁଥିଲେ, ତମର ନାଇଁ ଚଲୁଥି। ଇ କାଁ କାମର କାମ କରି କରି ଲୋକେ ଦେଖ ସଡ଼ି ଗଲେନ, ଆର୍ କାଁ କାମର କାମ ଯେ କରି ନାଇଁ ପାରୁଥି। ଅର୍ସଟାକେ ପର୍ସଟା ବଇନି ନାଇଁ ବୁଝି ପାରଲ? ନାଇଁ ବୁଝି ପାରବା। ହେଟା ହେଲା ଯେ ମସଲା ଆରୁ ହଳଦୀ। ଓହୋ, ଇ ଖାଡ଼ା ବାଲା? ଖାଡ଼ା ବାଲା। ଆଚ୍ଛା, ଆଚ୍ଛା। ଅର୍ସଟାକେ ପର୍ସଟା, ତହିଁ ପଶିଗଲା ଲମ୍ଠେଟା। ଇ ଲମ୍ଠେଟା ବେଲେ କାଣା ରେ? ସେ ଲାଲ ମିର୍ଚା ଢେଟି ଥିଲାଟା। ଆଚ୍ଛା, ହଳଦୀ ମିର୍ଚା। ହଁ, ହଳଦୀ ଆର୍ ମିର୍ଚା। ଲାଗଲା, ଲାଗଲା। ତୋକେ ହେଲା ମୋକେ ନି, ମୁଇଁ ପିଲାର ଗୋଟେ ଟୁଇଁ। ଇଟା କାଣା ଏ? ଲେସୁନ। ଗୁଟେ ଡାଲେ। ମୁଇଁ ପିଲାର ଗୋଟେ ନେ ଫଲସନ୍, ତାକର ଦୁଇଟା ଖେନ୍ଦା ନେଇ। ନେଇ ନ। ତଲ୍ ତଲି ତଲି ଉପର ତଲି, ଦୁଇ ହାତେ ଧରି ପେଲା ପୁଲି। ଇଟା କାଣା ଏ? ତଲେ ଗୋଟେ ପଖାନ ସିଲ୍, ସିଲ୍। ଉପରେ ଗୋଟେ ପଖାନ ଲୋଢ଼ା। ଲୋଢ଼ା। ଟୁକି ଲୋକ ମିର୍ଚା, ମସଲା, ହଳଦୀ ବାଟସ ଯେ ଦୁଇ ହାତେ ପେଲା ପୁଲି ନାଇଁ କରସ କେଁ? ତବ୍ ତ ପାଲିସ୍ ହେବା ବଲ୍। ଇ ଦୁତିଆ ତଇ କେଡ଼େ ରଙ୍ଗରେ ମୋର୍ ମଲି, ମାଲତୀ ଝରେ ମୋର୍ ମଲି, ମାଲତୀ ଝରେ। ମାମୁଁ ଗୋ, ଆଗୋ ଇ ଭୃଙ୍ଗରାଜ ଇଲା ତେଲ ଗୋ, ତହିଁ ମିଶିଛି ଅତର ମା, ତହିଁ ମିଶିଛି ଅତର। ଭୃଙ୍ଗରାଜ ଇଲା ତେଲ ଗୋ, ତହିଁ ମିଶିଛି ଅତର ମା, ତହିଁ ମିଶିଛି ଅତର। ବାସ ଚହଟି ଉଠଇ ଧୀରେ, ବାସ ଚହଟି ଉଠଇ ଧୀରେ ମୋର୍ ମଲି, ମାଲତୀ ଝରେ ମୋର୍ ମଲି, ମାଲତୀ ଝରେ। ଏହେ, ମସିନ୍ ମାସେ ଖେନି ମଡ଼ା। ଖେନି ମଡ଼ା। ଏହେ, ମସିନ୍ ମାସେ ଖେନି ମଡ଼ା। ହଁ, ହଁ। ଏହେ, ଫୁସଫୁଲି ଦେଲା ପିଠା। ପିଠା। ଏ, ଆମର ବାବୁ ଲୋକର ଗୋଟେ ଖେଲେ, ଟୁକିଲ ଲୋକର ଦୁଇଟା। ଭାଗ, ଭାଗ, ଶୁଆ। ଏ, ବୁଢ଼ା ବେଲେ ପଟକା ପୁଟକି, ଜୁଆନ ବେଲେ ପଟକା ପୁଟକି, ବୁଢ଼ା ବେଲେ ଛେତକା। ଆଚ୍ଛା, ଇଟା କାଣା ରେ? ଇଟା ତାର ବାଜନା। ଇଟା କେନ୍ତା ବଲବା? ହୋଏ ଗୋ, ମଗଶିର ମାସେ ଖେନି ମଡ଼ା, ଫୁସଫୁନି ଦିନେ ପିଠା, ବାବୁ ଲୋକର ଗୋଟେ ଖେଲେ, ଟୁକିଲ ଲୋକର ଦୁଇଟା। ଇଟା କାଣା ଦୁଇଟା ରେ? ତମର ଦୁଇଟା କାଣା ଜାନି? ଭଗବାନ ଗୁଟେ ଶରୀର କେ ଏକା ଗଢ଼ିଛେ। ହଁ। ଆର୍ କେନ ତୁଇ ଦୁଇଟା ବୋଲଛୁ? ଅଛେ ଗୋ ଦୁଇଟା। କାଣା ଦୁଇଟା କହ? ଟୁକେଲ ଲୋକର ବଂଶ ଦୁଇଟା। ମା, ଟୁକି ଲୋକର ବଂଶ ଦୁଇଟା? ଦୁଇଟା। କେନ୍ତା? ମା ବୁଆ ଘର ଗୋଟେ ବଂଶ। ଆଚ୍ଛା। ଆରୁ ସ୍ୱାମୀ କରି ଯିବ ବେଲେ ସ୍ୱାମୀ ଘର ଗୋଟେ ବଂଶ। ଆଚ୍ଛା। ମାକେ ଛାଡ଼ି କରି ଶ୍ୱଶୁର ଘରକେ ଯିବୁ ବେଲେ ଶାଶ୍ ପେବୁ। ଆଚ୍ଛା, ଆଚ୍ଛା। ବୁଆର ବଦଲନେ ଶ୍ୱଶୁର। ଶ୍ୱଶୁରଟେ ମିଲସି। ଭେଇର ବଦଲନେ ଦିଅର। ଦିଅର। ବହେନର ବଦଲନେ ନଣନ୍ଦ। ନଣନ୍ଦ। ଆଇର ବଦଲନେ ଆଇ। ଆଇ ଗୁଟେ ବି ମିଲସି। ଅଜାର ବଦଲନେ ଅଜା। ସବୁ ମିଲସି ରେ। ଘର ବଦଲନେ ଘର। ହଁ। ହେଲେ କାଣା ଛାଡ଼ି କରି ଗଲେ ମନୁଷ୍ ମିଲସି? ଆଚ୍ଛା, ଆମର ଇ ଟୁକେଲ ଲୋକମାନେ କାଣାକେ ଛାଡ଼ି କରି ଗଲେ ଗୁଟେ ଘର ମିଲସି ବୋଲଛୁ? ହଏ। ଘୋଡ଼ା ଖୁଟ ଡବା। ଘୋଡ଼ା ଖୁଟ ଡବା ନି। କେନ୍ତା ସେ? ନିଜର ବଂଶକେ ଛାଡ଼ି କରି ଯିବୁ ବେଲେ ସ୍ୱାମୀ ବଲବାଟା ମିଲବା ନାଇଁ, ନାଇଁ, ସତ। ଇ ବଂଶ ବଂଶ ଏବେ କଲି ଯୁଗେ ସିନା ଭଗା ଉଡ଼ା ହେଇଯାଉଛନ୍। ନାଇଁ, ନାଇଁ, ନାଇଁ। ବଂଶ ବଂଶ ଭଗା ଉଡ଼ା ହେବା କଥା ନାଇଁ ସେ। ଆଚ୍ଛା। ଆରେ ଯେନ୍ ମୂର୍ଖ ମାନେ ଯାଉଛନ୍, ହେମନକେ ଘୋର ପାପ ଲାଗବା, ମରବା ବେଲେ କିରା ହେଇକରି ମରବାର ସମ୍ଭାବନା ଥିସି। ଯେନ୍ଟା ସଂସାରେ ଚଲୁଛେ, ସେ କଥା କୁହାଯାଉଛେ। ଜାନଲୁ ଗୋ ଦୂତୀ? ଆରେ ଜୁଆନ ବେଲେ ପଟକା ପୁଟକି, ବୁଢ଼ା ବେଲେ ଛେତକା ବେଲେ କାଣା ଜାନସୁ? ଏ ମା, ଇଟା କାଣା ରେ? ବୁଢ଼ା ବେଲେ ଛେତକା, ଘୋଡ଼ାର ବସଲେ ଆର୍ କାଁ ଉପାୟ କହ? ଏ ଜୁଆନ ବେଲେ ଯେ ପଟକା ପୁଟକି, ବୁଢ଼ା ବେଲେ ଛେତକା। ଇଟା କାଣା ହେ? ହେଟା ହଉଛେ ତୋର କପା, କପା। ଆଚ୍ଛା, ଏ ଜୁଆନ ବେଲେ ତ ମସ୍କି ହେଇଥିସି। ଜୁଆନ ଥିବା ବେଲେ କପା ଦେଖୁନୁ ମସ୍କି କରି ରଖିଥିସି। ମାମୁ ଗୋ। ଛେତକା। ଏ ପିଲା, ଗୁଟେ କଥା ଗୋ, ମୋର୍ ମନ୍ ଠିକ୍ ନାଇଁ ନ ଗୋ। ଏ ମା, ବାତି ବାତି ଲାଗୁଛେ। ମା ଗୋ, ନାଇଁ ଠକବା ଯେ ଗୁଟେ କଥା। ଏତେ କଲ କଲ ଗୋ ବୁଆ। ମତେ କେ ଡାକୁଥିଲା ଜାନସୁ କେଁ ବୋଲଛେ? ଏ ମା, ହେ ବାପ ଦେ ବେଲେ ମୁଇଁ ସୋର୍ ନାଇଁ ପାରେ ବେଡ଼ି। ମା, ନାଇଁ ଜାନୁ? ଡାକି ଦେଖମି କେଁ? ଡାକି ଦେଖ, ଡାକି ଦେଖ। ଇ ମତେ କିଏ ଡାକେ ଦୂତୀ ଦୂତୀ ଗୋ ମାମୁ, ଆର୍ ଦୁଲୁକି ଉଠୁଛେ ଛାତି। ଏ ମା, ବେଶୀ ନି ଦୁଲକା, ଜଣାନ୍ସି। ଆରେ କିଏ ସେ ଡାକିଲା, ଜଣା ନ ପଡ଼ିଲା। କହ ଗୋ ମାମୁ ଝଟାତି ଗୋ ସତେ ଦୁଲୁକି ଉଠୁଛେ ଛାତି। ହେ ମତେ କିଏ ଡାକେ ଦୂତୀ ଦୂତୀ ଗୋ ସତେ ଦୁଲୁକି ଉଠୁଛେ ଛାତି। ହାତୀ, ମୋର୍ ଘୋଡ଼ା, ମୋର୍ ଜମିନ, ମୋର୍ ବାଡ଼ି, ମୋର୍ ସବୁ ସମ୍ପତ୍ତି, ଲୋକ୍ ଆବରିଛନ୍। ସବୁ ମନ ଘିଚୁଛେ ଖାଲି ମୋର୍। ସବୁ ମୋର୍। ଯଦି ମରିଯିବୁ ବେଲେ ରେ ବୁଆ। ସବୁ ମୋର୍। ସବୁ ମୋର୍। ମରିଗଲେ ତକେ ହେ ମୋର୍ ବୋଲଛୁ, ଏ ତୋର ପିନ୍ଧଲା କପଡ଼ାକେ ଆଗେ ଖୁଲିଦେବେ ଆର୍ ରଖିଦେବେ। ଇ 2500 ଦେଇଛେ ଟୁଆଲକେ ବି ଖୋଲିଦେବେ। ନାଇଁ, ତତେ ଯେ ବା ପିନ୍ଧି ତ ବୋଲବେ ଆର୍ ଭିଡ଼ି ଦେବେ ଆରୁ। ହୟ। ଜୀବନ ଗୁଟେ ଏନ୍ତା ଖେଲ୍ ଏ। ଇ ଜୀବ ଥିବା ଯାଏ ଭାବି ରତି ଗୋ, ମରିଗଲେ ନେଇ ନ କିଛି। ଏ ମାୟା ସଂସାରେ ଖେଲା ଲୀଳା କରି ଦଇବ ଦେଇଛେ ଖଞ୍ଜି। ଆର୍ ପିଲାରେ ଦଇବ ଦେଇଛେ ଖଞ୍ଜି। କହଇ ଅର୍ଜୁନ ଭରକାନି ଗ୍ରାମ। ସେ ପିଲା କିଏ ଅଟନ୍ତି ଗୋ ଆମ, ଦୁଲୁକି ଉଠୁଛେ ଛାତି। ଇ ପିଲାରେ ଦୁଲୁକି ଉଠୁଛେ ଛାତି। ମୋର୍ ମାମୁଁ ଗୋ, ଦୁଲୁକି ଉଠୁଛେ ଛାତି। ହେ ପିଲା କାଁ ହେଲା ଯେ ନିଷ୍ପତ୍ତି ନି ଶୁନଲା ଯେ? ପିଲା ବି ଟିକେ ଏବେ ଚମକୁଛେ ନା କିନି। ହେନ୍ତା ଏ। ଆର୍ ଥରେ ଡାକୁଛେଁ, ନାଇଁ ତ ଘର୍ ପଲାମି।